ဦးလေးစတိုရီ channel ကိုချစ်ခင်အားပေးနေတဲ့ပရိသတ်ကြီးများအားလုံးပဲမင်္ဂလာပါ channel လေးကနေပြန်လည်ကြိုဆိုလိုက်ပါတယ်ဒီကနေ့ပရိသတ်ကြီးတို့ကိုတက်ဆက်ပေးမယ့်ဇာတ်လမ်းလေးကတော့စာရေးဆရာတကုံရွှေမြားရေးသားတဲ့ကြာကတွင်းမှလွတ်ခဲ့သူဆိုတဲ့ဇာတ်လမ်းလေးပဲဖြစ်ပါတယ်ဒီဇာတ်လမ်းလေးကိုတက်ဆက်ပေးမယ့်သူကတော့ကျွန်တော်ဇင်မေးပဲဖြစ်ပါတယ်ဒါဆိုရင်တော့ဇာတ်လမ်းလေးကိုစလိုက်ရအောင်နော်အင်္ဂလိပ်များမြန်မာနိုင်ငံမှာဆုတ်ခွာသွားစဉ်ကကျွန်တော်ကအင်္ဂလိပ်စစ်တပ်တပ်မှအရာခံဖူကလေးတစ်ယောက်ဖြစ်နေအိန္ဒိယပြည်ကိုပါသွားခဲ့တယ်စစ်တပ်မျိုးကကျွန်တော်ရေးသားနိုင်ခွင့်မရှိပဲအဲဒီခါကအင်္ဂလိပ်တို့မှတစုံတရာပြန်လည်ခုခံရမှာမဟုတ်ပဲမိမိတို့တက်ကိုကစင်ကြီးမဖြစ်စေရန်တက်နိုင်သမျှထိန်း၍အိန္ဒိယပြည်သို့ရောက်ဆုတ်ခွာသွားမယ်ရည်ရွယ်ချက်သာရှိနေတယ်1943ခုနှစ်ကုန်ကနေ၌ဂျပန်တို့ကမဟာမိတ်တပ်များ၏လေတပ်တန်းကိုအပြင်းထန်ခံရသောအချိန်ဖြစ်၍ကျွန်တော်ပါဝင်သောတပ်ခွဲကလေးကနံပါတ်7ဒီဗီဇန်စစ်တပ်၏နေတူတိုင်းစစ်စင်ရန်ခြေတက်လာသောအချိန်ဖြစ်တယ်1943ခုနှစ်ကုန်ကနေဖြစ်သောနိုဝင်ဘာလ5ရက်နေ့မှာကျွန်တော်တို့မဟာမိတ်တပ်များတည်နေပုံကိုအကြမ်းဖျင်းများရေးသားဖော်ပြရသောတမူးမျိုးရဲ့အနောက်မြောက်မိုင်150ခန့်ဝေးတဲ့မနီပူရမြေရဲ့အရှေ့ဘက်ခံမှာကျွန်တော်တို့ရဲ့နံပါတ်7စစ်တပ်ကြီးရှိတယ်ကျွန်တော်တို့ရဲ့အရှေ့မြောက်မနီပူရမြေရဲ့လက်ဝဲဘက်ခံမှာနံပါတ်23စစ်တပ်ရှိတယ်တောင်ကိုရဲ့နောက်စုစုတမူးမျိုးရဲ့မိုင်100ခန့်အကွာမှာနံပါတ်20စစ်တပ်ကြီးတရှိနေတယ်ကျွန်တော်ဟာအထက်ခါမှာဒုတိယလက်ဖတန်နေရာသူအထိတိုးထက်ချင်းချင်းချင်းကိုခံရပြီဖြစ်၍အဲဒီနေ့နဲ့နဲ့ခင်းနိုင်မေဂျာကူပါသူ့ရဲ့တဲကိုကျွန်တော်ခေါ်ပြီးတော့မြန်မာပြည်မြောက်ပိုင်းပြည်ပုံကြီးကိုစပွဲပေါ်မှာဖျက်လိုက်ပြီးနောက်ဟောဒီမှာကြည့်စမ်းလက်ဖတန်နေပါတော့ကျုပ်စစ်တပ်ရဲ့မြောက်စုစု186မိုင်กว่าတဲ့နေရာမှာဂျိုးဟတ်ဆိုတဲ့ရွာကလေးတွေရှိတယ်ဟောဒီမှာမြင်နေမဟုတ်လားမြင်ပါလေမေဂျာဒီရွာကလေးဟာမြန်မာပြည်နယ်ခြားရဲ့မိုင်20လောက်ဝေးပြီးတော့သူ့အနောက်မြောက်ဘက်မိုင်30လောက်သွားရင်ဘူဒန်နယ်ဆက်ရောက်သွားတာပဲဟုတ်ကဲ့အဲဒီရွာကလေးနဲ့ဘူဒန်နယ်ခြားမှာမြင်းကြီးတောဆက်ဖြစ်နေလေရောရန်သူတွေကကျောတော်စစ်တပ်ကြီးတွေကိုကွင်းပြီးတော့အဲဒီနေရာကအိန္ဒိယတဲ့ဝင်အလွဲတကူမဝင်နိုင်ပေဘူးလားမှန်ပါလေမေဂျာဒါကြောင့်ဒီနေရာကိုလူ120ပါတဲ့တပ်စိတ်လေးတစ်စိတ်ကိုပို့ထားခြင်းနဲ့အလုံးကတိုက်ဖို့ခိုက်ဖို့မရှိလာပါဘူးရန်သူသွားလာကိုစောက်ကြီးယုံတော့ပါပဲဟုတ်ကဲ့ဒီကိစ္စမှာမောင်မင်းကိုလည်းရွေးချယ်ထားတယ်ကက်ပတိန်စမိုင်းလောက်မှရှိတဲ့ဂေါရခါတက်စစ်ရှိကူနကမောင်မင်းသဘောကျတဲ့တက်စစ်တစ်ခုကိုရွေးချယ်ပြီးတော့ခေါ်သွားရလိမ့်မယ်ကောင်းပါပြီမေဂျာအမြောက်ကလေးနှစ်လက်ဆက်တနက်ရှစ်လက်တိုမင်ကန်16လက်ဆိုရင်လုံတော့ပါပြီမော်တော်ဆိုင်ကနှစ်စီးလည်းယူသွားအကြောင်းရှိရင်အနည်းဆုံးဖြစ်တဲ့နံပါတ်23စစ်တပ်ကိုအကူအညီတောင်းနိုင်တယ်မောင်မင်းထွက်ခွာသွားမယ့်အကြောင်းကိုလည်း23ကိုဒီကနေ့ပဲအကြောင်းကြားလိုက်မယ်။ကောင်းပါပြီမေဂျာ။မောင်မင်းရဲ့စစ်သားတွေဟာဒီကနေ့ညနေ3နာရီတိတိမှာလော်လီ3စီးနဲ့သွားကြရလိမ့်မယ်။ဂျိုးအရွာကလေးကတမူးကသွားတဲ့လမ်းပေါ်မှာပဲရှိရယ်။ဒါပေမဲ့စခန်းချမဲ့နေရာကတော့မောင်မင်းသဘောတိုင်းပဲရွေးချယ်ပြီးတော့မြေပုံရဆိုရင်ရွာရဲ့ရှင်းမြောက်5မိုင်กว่าလောက်မှာတောင်ကုန်းလေးတွေရှိရယ်။ကျုပ်သဘောရဆိုရင်ဒီတောင်ကုန်းလေးတွေရဲ့နောက်ဘက်ကပ်ပြီးတော့တနေရာမှာစကန်းချတင်းနဲ့ထင်းတယ်။ဘာဖြစ်လို့လဲဆိုတော့ရွာနဲ့လေပုံနေတယ်။ပြီးတော့အရှိဘက်ကလာမဲ့ရန်သူကလည်းကိုယ့်ကိုရုတ်တရက်မမြင်နိုင်ဘူး။ဘဲနဲ့လေကျုပ်ပြောတာသဘောပေါက်ပြီမဟုတ်လား။ပေါက်ပါပြီမေဂျာ။ gain စစ်ထွက်ဖို့အသိပြပြီးတော့အသေးစိတ်ညွန်ကြားချက်ကတော့နေ့လယ်မှာကျုပ်စာနဲ့ရေးပြီးတော့ပို့ပေးလိုက်မယ်။ကျွန်တော်လည်းချိန်ဆရက်ကမေဂျာကူပါကိုယူသေးပေးပြီးတော့ဝမ်းမြောက်ဝမ်းသာတဲအတွင်းမှထွက်လာခဲ့လေရင်နောက်တစ်ရက်မှာအတီတကြတက်စကန်ချရဲ့နေရာကိုရွေးချယ်ကြရမြောက်ဘက်ဆွန်ဆုံးကြသောတောင်ကုန်းတစ်ခုကြောင်းကိုရွေးချယ်ကြလေရင်အဲဒီနေရာမှာရှိတဲ့တောအုပ်ကလေးမှာသစ်မြက်များအလွန်ပါလျက်ဂိုက်တရားခမ်းများကျေပြတ်ပြီးရောတောင်ဘက်တောင်ကုန်းမှာလည်းအရှိဘက်သို့ခရင်ရင်ရှိနေရအမြင့်အဖြစ်လည်းပေ150ခန့်မြင့်၍အဲဒီနေရာမှာအမြင့်ဆုံးဖြစ်တယ်ကျွန်တော်ရဲ့ကြံမှာအဲဒီတောင်ကုန်းပေါ်မှာရန်သူကိုကြည့်ရနေရာတစ်ခုထား၍တောင်ကြားနိုင်စခန်းချ၍အေးချမ်းစွာနေရန်ဖြစ်လေတယ်တောင်ကုန်းကလေးမှာအတော်တန်မဆောက်သောတောင်ကုန်းကလေးဖြစ်၍အပေါ်သို့တက်ရမှာအတော်ခင်းစွာတက်ရတယ်အပေါ်သို့ရောက်သောအခါမှာသစ်ပင်များနေပါပြီးတော့ကြောက်တုံးကြောက်ခဲများပေါ်များပြီးတောင်မျက်နှာပြင်မှာစတူရပေ30ခန့်ကျန်ဝန်းလျာအလဲပိုးမှခြုံနယ်ပိတ်ပေါင်များရှိသောဟိန္ဒူဖျားရှိခိုးကြောင့်ကဲ့သို့အထွတ်အမြတ်များရှိသောအဆောက်အဦပြက်တစ်ခုကိုတွေ့ရတယ်နွယ်ပင်နဲ့ခြုံလေးများမှာအဆောက်အဦတစ်ခုလုံးကိုမျိုးလူမတက်ရှိနေ၍ပုံတရားမျိုးမရှိတော့ပဲရုတ်တရက်ကြီးပါကအုပ်ပုံကြီးတစ်ခုကဲဆိုပင်ရှိနေလျက်
欧洲欧北面的边界联系的。一面老可给一带下到当公婆来，你都面来要乖乖给到，培养起个交边的口碑呢。听到个，桥下大家对坐的给到，心里这边。一上午太平嘛，待遇继续到，本文件我是担心面试的聪明人员，沿途我稍微经验刚从到你那边批到的。都呢，今朝来是他叫我帮助这样。欧洲欧北面的穷人背包面有心理这边哦，啊，帮助嘛，都得要你奶奶用面。你要哭别人是人。哎那苏北的你要记得这边哦。是当家有内政嘛利用。伢政嘛超用。伢政嘛超用面流泪于少家技术这边。是的那个人。是的那个人当天保住顶上这边哦。当欧马西也真的也得是看的。是看表今天的是对他的。等下等来。你那母林看你这嘛。要不是嘛亏有当给度。突然到当的比我家压力啊。哎，娘妈咪，当我们马上来一个，娘在工作了嘛？那我们要起码培养开多，两个人养的苦，米来一个讲。大妹妹，老太太买鱼的种地啊，米也多交，谁不我张家多交呢？奶奶领导个，今老太我带伢来的，多少人都得个，现在都没好带下去。我在嘛亏阿米也有得便宜，介绍个两个人米来一个做到伢妈嘞，到那边娘妈妈做亲娘妈。不要拖到包厢外撇蛋下来喽，有啥的？啊，别讲说了，今朝也没变少跟他妈娘啊，两百个东门开的来来去去多嘞，出出家家这种的呀，对呀，都叫别听。是看差位，实在瞄到你来，今朝我亏有单给都有单娘，家下的天下都瞄也都来来去去路的撇，就爱用嘛，明天是俺也没有，但是我今朝也是为了女儿看谁的脸，等你老奶奶开嘛。但是看嘛，苗块都脱开了嘞。去你们看要多看，当个里个等眼心灵大嘞。等苗子皮皮吐出来了哟。从苗家嘛，苗块都贵高多少，都多两个里个多。再讲个里的苦对呀的皮，这条路嘞，二里两个里大，你苗有恁多里嘞？那房龙个要了多，你一旦的苦将来也难嘞。这种话多嘞些嘛，撇开来也来皮哟，哪能拍过出来的？哎，现在你来看嘛。今朝夜闹开那些看光嘛心里呀，都来二弟在我家里来看呢。人生我带来皮哦，他搞我甩头来的。多多二弟看那那面的生啊，来呀白马戏也到屋里头嘛，胃口也吐了皮哦。苏北的女人看来呀白的皮哦，来晒的皮。女人看看那个苗个，眉毛嘛涂加多的。今朝夜面啊，脑头偏有勇敢的戏的皮，多大你个干多的呀？皮外表表闹也会吐吐啊。今朝我哥哥来也不打我，对来呀嘞！今朝我等到我抽烟嘛，两人都这样好吗？大妹，第一苹果等到要打来的便宜呢，我明个来要等到嘛，要一百那边便宜个。今朝我明来推拢一百撇个，也莫嘛加多哩。应该都来点时间，自家地图表在面哦，没得么个加下边闹。哎，等我今朝也能拿到个月，黑奴巴咱嘞，没得钱人人来开路，表来哩。哎，看那奈，今朝也看嘛，吃了米糊炖菜皮呢。但嘛，到人那发个，今朝不吃皮哦，明天是包肚炖来的。哎，那是重要个，今朝来的饭菜不会差个，明我弄来的。你那嘛，米瓜咱们家这边，今朝番薯炖面嘛，山药菜内面好味。今朝番薯炖面嘛，面条炖那个看嘛蛮甜的。我那天嘛，炒个那苦的白菜，这边奥克里面西亚奈是看差皮哦。生了多家病呀，你未必能等家多看，这苦多当起做乞丐家的人，乞丐家怎个挨得住啊？今朝一百台能换苗皮皮多的，苗农苗多，为难心疼他人。哎，路苗啊，很多时代班上的可是你多少是看的苗哦，千千地多大表家人，今朝养那苗哦，今朝养那米个喂，今朝还老干水养那边，真真正正没干家钱。你那外嘛，今朝我表弟来了，没叫奶奶呢，写的快五百人。哎，路娘啊，今朝米粒多，盘子哪里的呢？今朝你嘛，棉菜那些路，今朝很多兄弟盘上那椒椒没几啊，偷偷看他们家又到了岗，我表路又到了岗，这兄弟阿妈便宜没表白，谁谁打心里人？我家没今朝路啊，一边买的皮皮带又多阿多尼亚姑姑要来了呢，看慢慢的等人家人。像俺们那个代表，明天都要来
那边的不要吃鸡嘛，自家地头标价单面我家的皮，都那一些西装的也图有些来讲，对呀，李林。今朝一路追回来都嘛，今朝我潘金开到路后头嘛，搞上没皮皮，偷偷啊，身上穿个棉袄脚皮个，今朝我看到了，拿走看见一个独眼的要要抓人，偷你丫头要抓卡，今朝一面龙家我其他也问过，瞅下来的，今朝一些俺老看过嘛，刚是面的哭泣的。 哎，身边来嘛，都没看见嘞。这大那个来谈几的呼吸呀？过来谈我嘛，再瞧瞧看戏。路基的要谈的也是的。今朝也面那嘛，我们要飘家来边了。过来谈我嘛，路基啊。今朝我潘西来的广场哦，潘达的庙内没面呀。广场皮都干。今朝很多潘达别的是美女。今朝我偏皮呀嘞。广场皮都干，很多潘达我今朝哪来找表演都来。看面那边不露口的嘞。 把刀路靠吧嘞，亚路噶哦，都是亚拉夫的呢，把路苗嘞，尼玛路苗，当工立马吃他嘞，谁得过，不都欧洲的嘞？今朝欧洲吧嘞，看明仔谁他妈路不老巴的嘞？第二我今朝没偏来哦，谁得哦？明早当工把我带家来做，好吧嘞，把老婆带的嘞，前途我少几步啊。 前头说啥不对嘞？你不能我表了吧？当我妈妈怕对的嘞，爸妈不对吧？现在比我表吧，爸妈不对我啦。哦，好吧嘞，当我露露讲表露露，我帮你哦，对呀吧嘞？对了，怕露的嘞，爸妈不露吧？哦，提包代表几大话呗？再买点卤味呗？底下经常都过来嘞，那家伙不少八大嘞。 谁不来喊我烧烤了呗？今朝没对吧？烧烤路来谁来没洗吧？不来太过票价比路这大点，烧烤了巴西的嘞。我不来说了，就弄人，没地点路我们上。对哦，看下我走路那家啥样嘞没？路嘞，不路边。看下我家在追下来没？那家里那大把拉边，没好大呗，但那那别大把拉。 走路嘛，等等嘛，不是呗？现在别不通人修，加上全部我来不要，这厂里来不修没水。干，今朝我加老人些，加上我，考大家不要。听嘛没水，可看下我考大没你哈？走路过过来，马上现在他问啥嘞？江西人的呀呗？看下我走路啊，加上准备准备，这卡嘞不用来不溜了，这车上慢慢断嘞，都包都胡了背他吧嘞。 就表现自个有用劲吧，他妈的，底下也要蛮好啦，不露露包嘞。当然喽，每次月龙拉屋里也讲讲嘞，里面偏了几包嘛，底下呗。底下个来喽，看下我走路个要加个哟，钱那边蛮好。干，多少票？少票也刚上票头个，今朝也面龙庙问面那新郎里人，多些人几个个出来有，提款也个。 没水都路加上追看家的，今哪里有背个拉皮？大妹，这边的那票现在没路掉的了嘛？这个那天没报的哟。大妹，路苗不你俩都去洗一下出来了，阿妈妹，听着，你头皮上身上皮了？哎，亲啊，少哥今朝我甩过大礼品，少刚上啊，今朝俺老甩皮了，身上票票又过大米了，等你丫头要走看。 今朝今朝我头顿来比哟，大家伙别嘛多看来点。今朝要钱那种的呀嘛，身边本来是看见个里头皮皮，那张卡皮倒是歪里头呢，亏见个里皮人。这歪包哪个？这到底哪弄？这有个里呢太大了，弄得我，俺路边那个呢，啥？几多块？啥子都是人。今朝我对咱比买东西啊，今朝还过个那我家来都买阿米，今朝我往往里呢啥也多些弄些人。 哎，亲爱，今朝嘛，可以办这批的账，啥子呢？我给的嘛，哪一年才他们那新的一批到家的账？哎，对，明年那老板杀了没得了，下面陪我们追到那边，这回我那新的面阿老虎在他那上边闹，谁有话到下来着嘞？哎，看今朝嘞，你那看看该多，那是南山有哪多人？再看那面家来多，看那个不那边闹，刚刚啊，看那种啷个都尿尿都问那边哟。 自家的兄弟也不要问嘞，偏偏他来问啥呢？今朝也面龙庙，便宜是皮孬，靠大便的人。
จ้าเนี่ยเจ้าหน้าขอตัวนี่อะไรกันก่อนเราจะทุกข์เลยมาที่สาวทารีเจ้าเนี่ยจีมีอะไรกันทารีเจ้าได้วางอีพี่เลยเว้ยบ่ทุกข์มาเลยแต่ข้ากูยืนเลยไม่ใช่เป็นบ่กูยืนเลยไม่ใช่เว้ยงูดีดีสิ่งเจ้าเนี่ยยังก้าถ้าตัวเป็ดตรงจะกันมีแต่เลี้ยงงูเลยไม่ใช่จริงเจ้าเนี่ยดูอันจะพ่อกับพี่ลูกทารีเราอีทุกข์สิ่งเลยเราอีมาแต่ในมีอะไรพี่มากันทารีสุดท้ายไม่ชอบไปกันจะเจ้าอย่างอ่ะด้วยนั่นก้า ลาบ้าก็ว่าทำยาสีจะใจดีกว่าเจ้าพี่มาเขียนอะไรไม่ชอบมาบ่มาสั้นๆจีเอเลียสีเลยเจ้าว่าเจ้ามีอะไรทำในตัวไหนเนี่ยรู้บ่ทุกคนรู้ปีท่าว่าเลยเจ้าพี่อะไรสักอย่างมาทำมาเลยที่อะไรยังไม่มองเขาละทำไมเอ้ยรู้บ่ชะกันไม่สวยหลงละวิญญาณเจ้าเนี่ยเลี้ยงพี่แล้วจะบ่มาตีด่าไปรู้พี่อะไรต่อจีก็ยังจะทำยาอุดาเจ้าเลยสีเลยเจ้าว่าลองใจอุ่นหนิมาเกยจีจู่อ่ะ แต่ในที่กามาพอสมยอดในนั้นเราต้องพอใช้เลยแล้วก็พี่มาสักกี่อย่างก็คุณเองจุดเราท้าไม่รู้เส้นทางมีเองจะเอเลียสิ่งที่มีช่องยามาเลยเล่นเล่นเสื้อเสื้อชิ้นในที่เปลี่ยนลองใจด้วยในสาวตัวละก้องเหยียดตัวละก้องไม่ใช่จริงจะที่อากูเล่นยามอุสันนังอ่ะตั้งวิเลียสิ่งที่เปลี่ยนสาวเราไม่ได้อะไรขนาดเลยไม่ใช่จริงตัวพี่เว้ยจะน้อยแต่อันเดียมาอยู่ที่สูงยามสิ่งที่จองเส้นทางมีเปลี่ยนเองทุกที่ไหน จะน้องมาขี่บ้านสิเอ็ดเอาไปมองมาลาบีพี่อ่ะวันก็เลยก้องก็ต้องรีบพี่เว้ยคงเชื่อผมมาเป็นอะไรเขาชะล่าใจในตัวพี่น่ะแต่ข้าได้เอ็ดเปล่าตัวเลยเอ็ดยังมาหนูต้องข้าเอ็ดเอาไปยินดีเลยอ่ะชินเลยพี่มันจะมีมูลีอะไรอ่ะจะน้องเอ็ดเราขอมาหิวเนี่ยชะล่าที่มีอุดลงบีเน่สาเนี่ยเงี้ยอุดอย่างเลยยินซาตามยามาเนี่ยต้องรีเซชในการเจียนยาตรงไหนดีวีอีทุกท่าที่จะมาเลย เจ้าได้ดูหนูจะน้องมีอะไรไหมจูดีสิมันท้ายแล้วก็น่าชื่นเลยเจ้าไม่รู้บีจะน้องเชยลงเล่าจากปีท้ายสูงจริงอ่ะก้องร้อนมันมีเลยไหมเจ้ารู้ไหมเชงอ่ะยังเชยมาเป็นลูกเล่นไม่รู้จะน้องยงจีเองตัวพี่เว้ยเอ้ยเนี่ยมุมเลยมีจะน้องเชยมาไหนในเซกันสิอ่ะเอ้ยอันนี้ซาดงยังคนนั้นไหนโน้ตอ่ะรู้บ่กูจะยังเข้าไปชาวเวียนเชยเส้นนั้นไหนลงสิเองตัวพี่เว้ยทำไมนั่งเงี้ยอุตส่าห์ไปเนาะ นี่จริงโอ้ยผมไปมาอยู่วัดตอบีโอนี่แหละนี่ผู้ชงเชงโอ้ก้องจ้าอีสับยันเองเอ้ยมาหนูละรอจะน้อยองน้องยามาเจ้าเก่งก็ได้จีนละเจ้าก้องจ้าลุงน้องนายน้องเองจ้าจีก้าเจ้าเก่งก็ได้ตัวใหญ่ได้ก็มันดีรอไปจีมยองก็ลองเทมาทุ่มมาอีมาแล้วจะลาเลยสิเองแต่ไม่ถูกก้าจะน้อยจะเจนจะเจนเลยไม่จีได้ดีมาเถอะบ้างแล้วก็เอ็มมุยามามันเบี้ยงลาดีสิจะน้อยมา ตอนนี้ลุงลงชาวพื้นยาตัวพี่ยันน่าจะคุ้มมากมีอยู่เล่นๆก็ก้าจะน้อยก้าเกี่ยวกับสามยามาช่วยมีอะไรช่วยสูเลียชินีเลยบีทั่วไปกูมาเลยจะคุ้มรู้ปูลาบีโอพี่อาจจะตะเกียบตัวพี่ลาตัวพี่แต่เงี้ยเอวิตต์ได้ยาจีนเจ้าเนี่ยอุปนัยก็ทลายเองแต่ขณะนี้จะตัวก้าแต่หูโตแต่หูจ้าเองปัญหาอะไรอะไรจะมาจะน้องกูมายิงคงโตแต่ลุงเทมีเองตัวต่อไปเนี่ยมาขวายได้ในตัวพี่น่ะแต่มาอย่าตัวเลยเอง ไอ้ลีก้าจะน้อยอุกงเนี่ยมาเลี้ยงตัวคู่อ่ะแล้วก็เนี่ยกูยิงหลานเองแต่เดี๋ยวมีโทษดันเองแต่ยูยูแต่ละโทษดันเขาเสียใจจริงไหมเองไอ้เชนังอ่ะลองใจเอามาเอาบ้างมาคนนั้นละมาขมยาสีตัวเลยบีจะให้มุยังก้าเลยแต่ยูพี่ยูลาบีโดจะกินก้าได้ท้าชัวร์ลูกชายเลยสีเองมันจะไม่จะเลยเฮงเอาอะไรดีเองทุกอาจจะน้อยเลยจะกินก้าได้อาตงจูบังอ่ะรู้ป่าวกูชาวกีบยันเองไอ้ลีบ่ดีก้า เนี่ยไหนตัวละก้องเจ้าเป็นไหนตัวละก้องเชี่ยมันดูจริงแต่เนี่ยเขาบอกตัวตุยมีอะไรสิไหนตัวสักครู่เดียวยังยันนี่นะชีก้องชีไปเลยไหมตัวนี้จะน้องว่ายันได้ยังก้าลูกคนเนี่ยจะก้องชีตัวอ่ายันนั้นท่านนายกูปะคงบอกตัวยังเอาใจวิชาไปเลยอ่ะบอกไหนมาก้าพี่ที่สักครู่ยังมันดูยังไปไหนอยู่ไม่ต้องก็มีอาวุธตัวใหญ่ยินดีมาหน้าโซเชียลมีอะไรสักมาทุนนายกบอกตัวตัวพี่จ้าตัว
Jenama saya biasa biasa lagi pilih. Selam syabu robene. Jauh jauh percaya lagi dah kedo. Kongsi bawa tak ada pilih lagi deh. Jenama terus ada lagi. Nana ini ada apa ni deh? Nikah di dalam nikah di lari bi. Lagi ada mana? Naya mian sah ini sama sah kaya doang ah. Tapi sudah siapa pihak? Tahu tak tuan lihat si deh? Eh cina ngah. Tapi kalau bawa tak ada pilih lagi pilih. Mereka ni yang macam ini. Lagi awak cina mian tu cukup kan mian? Lumia orang naik biro meng. Tukar orang tuan naik ngah. Mereka bayi mian dah luar ni. Eh cina ngah. Jono awak sokong mian pilih si ni lebi yo. Jono ngah. Ini ni tu kredit apa mah? Naya ni ku kalah ni. Tapi bawa jangan itu jiran ni. Tadah tadah mian tu mana rumah? Tapi ini kan ini lihat si ni. Jono awak jutu tu apa ni ramu di? Kau bawa lawan ni apa? Jadi orang jiwu tahu ibu ka? Jono awak cakap ini usah pilih. Jika tu bawa tu kalah pay sulai ni. Tapi bawa jangan itu jiran ni. Tadah tadah mian ni ni tu. Tapi kalau punya sesuatu tiada di pihak melu. Jono tu terasa yang jimi ni. Eh, lo jono ka? Jauh ni aku nak negai ni nak tahu ni. Tada tada ada macam ni deh. Tapi memang macam ni. Tada tada mi lo tengah tu pilih ni. Nampak ni lama je sejauh ni. Tukar nanti tengah ngaji ka? Tengah ni mika jadi apa ni? Lawan saya pilih dua ni. Lawan ni lo ni lawan saya pilih dua ni. Jaya kedua mana lumia kau pilih mana ni? Jauh dah iya kedua mana? Lumia ni ni lama sih deh. Jono ni kau siapa macam ni? Heo leh siya jai yu lakang. Dwee kwa miyane sumi leh siya. Jai gong leh lukou siya na yu jiku lakang. Adan jang ngimo jishu yu ni mi leh. Jinnao yeh thusan to kanji mao sinna mi leh. Toto, ayy kena ma bima tokadaya tan ngaji puna biyo. Jige pietu ne tato sao miya ga. Jinnao sa ji leh siya. Saka bia gong zong ha leh. Tu nao ma ba la leh. Jige ga, jinnao chiju lu dom yana ne saka sa bi piyo ya. Sao gong zong ha. Hei nubah dah nak jenuh biar biar le. Kamia jauh tu udah teh mah. Kau yang kau sorang dia weh. Jauh tu ibu sorang dia lupa. Sekolah ni awasi bi. Di teh mah kamia dia weh. Mah yang ada nama ni eh. Lewat dia sebab yang ada lawan dia lupa. Tanya. Kamia ni lima pelak le turun ni awak ciri doa pe. Kamia tu cina bilai bi. Jitu teh mah le jige kamia. Tanya weh jauh tu ku biar jene. Jauh tu naga mah jauh biar si pin eh. Saya ni lau lom lom naik ulah. Kamu aku yang ni nak ada, tungsa pobi piba me. Malu naik mau kamu? Papi lalu le. Sega le belum ni umai betul. Piro, ni mana yang macam cina yang tamia si dia? Bima lah, hoba le. Cina naik mana le, yang naik mana le? Xiao jia dia ha, bima dia yang naik ni kui yang siapa le? Dia cuma solo bau. Naik aku tamia aku yo. Siapa wujud aku yo? Kami cuit dah mulai siapa le? Di luar belas lau, jadu di mana? Kau ni, tapi le left ini ada bobo. Nenek sah sabi mang, cakap jadu ni kan nenek hati u, tak boleh jawab ni me. Eh no, jika kita cina ujud di beli terdua ya, cina le sah mian itu, tu nama lagi berdua ni. Long jauh no cakap dia cina tu ya sah tu jauh ye. Eh lu mian kan cina u, jika ni dah nenek sah cuit beli do. 你来今天来一位不呀？伢认为这好钱嘛？差不多立马是要要个的，要个的。刚刚撇头过来，知道不？我那最贵的，那种弄啥钱的弄啥月，别拿来。土窑嘛，俺们看呀，厂里在送人两个呀，就还要都要死个的。土妈的生，今朝也是得多，全部都变来要死个吧？讲，咱俩那个老弟妈的，别送那娃逼，咱俩那个手里拿着阿贝个一段，别再去阿拉后接住伢一点嘛嘞。 나무 앞에 두자매너